ᱥᱟᱹᱜᱩᱱ ᱫᱟᱨᱟᱢ᱾ ᱟᱹᱫᱤᱢ ᱠᱷᱮᱨᱣᱟᱲ ᱱᱤᱭᱩᱡᱽ ᱯᱟᱦᱴᱟ ᱠᱷᱚᱱ ᱥᱟᱱᱟᱢ ᱠᱚᱜᱮ ᱞᱟᱥᱟᱲᱦᱮᱫ ᱜᱚᱰ ᱟᱨ ᱡᱚᱦᱟᱨ᱾ ᱟᱯᱮ ᱠᱚ ᱛᱟᱞᱟᱛᱮ ᱠᱷᱚᱵᱚᱨ ᱠᱚ ᱟᱛᱮ ᱞᱤᱧ ᱦᱮᱡ ᱥᱮᱴᱮᱨ ᱮᱱᱟ ᱟᱹᱞᱤᱧ ᱜᱮ ᱥᱩᱨᱮᱱᱫᱨᱚ ᱥᱚᱨᱮᱱ᱾ ᱛᱮᱦᱮᱧᱟᱜ ᱠᱷᱚᱵᱚᱨ ᱠᱚᱫᱚ ᱦᱩᱭᱩᱜ ᱠᱟᱱᱟ᱾ ᱯᱩᱭᱞᱩ ᱠᱷᱚᱵᱚᱨ, ᱟᱵᱚ ᱟᱹᱫᱤᱵᱟᱹᱥᱤ ᱵᱷᱤᱛᱤᱨ ᱠᱷᱚᱱ ᱞᱟᱹᱴᱩ ᱥᱤᱨᱯᱟᱹ ᱧᱟᱢ ᱫᱚ ᱢᱤᱫ ᱱᱟᱜᱟᱢ ᱨᱮᱱᱟᱜ ᱠᱟᱛᱷᱟ ᱠᱟᱱᱟ, ᱡᱟᱦᱟᱸ ᱫᱚ ᱧᱮᱞ ᱟᱠᱟᱱᱟ ᱪᱟᱞᱟᱣᱮᱱ ᱢᱟᱹᱦᱤᱛ 30 ᱰᱤᱥᱮᱢᱵᱚᱨ ᱦᱤᱞᱳᱜ ᱱᱟᱣᱟ ᱫᱤᱞᱞᱤ ᱨᱮ ᱱᱟᱯᱟᱭ ᱚᱱᱚᱞᱤᱭᱟᱹ ᱞᱮᱠᱟᱛᱮ ᱢᱟᱹᱱ ᱪᱚᱱᱫᱨᱚ ᱢᱳᱦᱚᱱ ᱠᱤᱥᱠᱩ ᱛᱤᱠᱤᱱ ᱥᱟᱦᱤᱛᱭᱚ ᱮᱠᱟᱰᱮᱢᱤ ᱯᱟᱦᱴᱟ ᱠᱷᱚᱱ ᱴᱨᱟᱱᱥᱞᱮᱥᱚᱱ ᱟᱣᱟᱨᱰ 2020 ᱨᱮᱱᱟᱜ ᱥᱤᱨᱯᱟᱹ ᱠᱤᱱ ᱧᱟᱢ ᱠᱮᱫᱟ᱾ ᱱᱚᱣᱟ ᱟᱵᱚ ᱟᱹᱫᱤᱵᱟᱹᱥᱤ ᱥᱚᱢᱟᱡᱽ ᱨᱮ ᱟᱹᱰᱤ ᱢᱟᱨᱟᱝ ᱩᱯᱨᱩᱢ ᱛᱤᱸᱜᱩᱭᱮᱱᱟ᱾ ᱫᱚᱥᱟᱨ ᱠᱷᱚᱵᱚᱨ, ᱪᱤᱠᱤ ᱜᱮ ᱛᱟᱵᱚᱱ ᱯᱟᱹᱨᱥᱤ ᱩᱢᱩᱞ, ᱚᱞ ᱜᱮ ᱛᱟᱵᱚᱱ ᱢᱟᱨᱥᱟᱞ ᱰᱟᱦᱟᱨ᱾ ᱚᱞ ᱜᱩᱨᱩ ᱯᱚᱱᱰᱤᱛ ᱨᱚᱜᱷᱩᱱᱟᱛᱷ ᱢᱩᱨᱢᱩ ᱜᱚᱢᱠᱮ ᱛᱤᱠᱤᱱ ᱠᱤᱱ ᱚᱞ ᱥᱚᱫᱚᱨ ᱞᱮᱫᱼᱟ, ᱚᱞᱮᱢ ᱟᱫ ᱞᱮᱨᱮ, ᱨᱚᱲᱮᱢ ᱟᱫ ᱞᱮᱨᱮ, ᱫᱷᱚᱨᱚᱢᱮᱢ ᱟᱫ ᱞᱮᱨᱮ, ᱟᱢ ᱦᱚᱸᱢ ᱟᱫᱚᱜ᱾ ᱟᱵᱚᱨᱮᱱ ᱯᱟᱹᱴᱷᱩᱣᱟᱹ ᱠᱚᱫᱚ ᱦᱟᱯᱮᱱ ᱫᱤᱱ ᱨᱤᱱ ᱟᱜᱟᱢ ᱰᱟᱦᱟᱨ ᱠᱟᱱᱟ ᱠᱚ᱾ ᱫᱤᱥᱚᱢ ᱛᱟᱞᱟᱨᱮ ᱩᱯᱨᱩᱢ ᱥᱚᱫᱚᱨ ᱞᱟᱹᱜᱤᱫ ᱥᱮᱪᱮᱫ ᱠᱚᱣᱟ ᱵᱚᱱ ᱚᱞ ᱪᱤᱠᱤ ᱛᱮ᱾ ᱱᱚᱣᱟ ᱠᱚ ᱫᱤᱥᱟᱹ ᱠᱟᱛᱮ ᱳᱰᱤᱥᱟ ᱯᱚᱱᱚᱛ ᱵᱟᱞᱮᱥᱚᱨ ᱦᱚᱱᱚᱛ ᱵᱟᱞᱤᱭᱟᱯᱟᱲ ᱵᱚᱱᱚᱛ ᱨᱮᱱᱟᱜ ᱵᱟᱞᱚᱠ ᱚᱞ ᱤᱛᱩᱱ ᱟᱥᱲᱟ ᱨᱮ 12 ᱥᱟᱞ ᱠᱷᱚᱱ 5 ᱥᱟᱞ ᱜᱤᱫᱽᱨᱟᱹ ᱠᱚ ᱯᱟᱲᱦᱟᱣᱮᱫ ᱠᱚᱣᱟ᱾ ᱚᱱᱟ ᱟᱥᱲᱟ ᱨᱮᱫᱚ 27 ᱜᱚᱴᱟᱝ ᱜᱤᱫᱽᱨᱟᱹ ᱠᱚ ᱯᱟᱲᱦᱟᱣᱮᱫ ᱠᱚᱣᱟ᱾ ᱫᱮᱞᱟ ᱛᱚᱵᱮ ᱚᱸᱰᱮᱱᱟᱜ ᱢᱤᱫ ᱡᱷᱚᱞᱚᱠ ᱵᱚᱱ ᱧᱮᱞ ᱞᱮᱜᱮ᱾ ᱡᱚᱦᱟᱨ ᱜᱮ᱾ ᱡᱚᱦᱟᱨ ᱜᱮ᱾ ᱟᱹᱵᱤᱱᱟᱜ ᱩᱯᱨᱩᱢ? ᱯᱟᱨᱵᱚᱛᱤ ᱢᱟᱨᱰᱤ᱾ ᱟᱨ ᱱᱚᱰᱮ ᱪᱮᱫ ᱦᱩᱭᱩᱜ ᱠᱟᱱᱟ, ᱱᱚᱝᱠᱟ ᱜᱤᱫᱽᱨᱟᱹ ᱠᱚ ᱫᱩᱲᱩᱵ ᱟᱠᱟᱱᱟ? ᱱᱚᱰᱮ ᱫᱚ ᱥᱟᱱᱛᱟᱲᱤ ᱚᱞ ᱤᱛᱩᱱ ᱟᱥᱲᱟ ᱠᱷᱩᱞᱟᱹᱣ ᱠᱟᱱᱟ᱾ ᱟᱨ ᱠᱷᱩᱞᱟᱹᱣ ᱫᱚ ᱢᱟᱲᱟᱝ ᱨᱮᱜᱮ ᱠᱷᱩᱞᱟᱹᱣ ᱞᱮᱱᱟ, ᱟᱫᱚ ᱱᱤᱛᱚᱜ ᱞᱮ ᱫᱚᱥᱨᱟ ᱠᱚ ᱠᱷᱩᱞᱟᱹᱣᱮᱫᱼᱟ ᱠᱚ, ᱥᱚᱨᱠᱟᱨ ᱠᱚ ᱞᱟᱹᱭᱮᱫᱼᱟ ᱫᱷᱚᱨᱟ ᱡᱟᱱᱩᱣᱟᱨᱤ ᱠᱷᱚᱱ᱾ ᱟᱨ ᱱᱤᱛᱚᱜ ᱠᱟᱹᱡ ᱞᱮ ᱴᱷᱟᱹᱣᱠᱟᱹ ᱧᱚᱜᱮᱫ ᱠᱚᱛᱮ ᱚᱱᱠᱟ ᱞᱮ ᱯᱟᱲᱦᱟᱣ ᱧᱚᱜᱮᱫ ᱠᱚᱣᱟ᱾ ᱥᱮᱛᱟᱜ ᱨᱮᱦᱚᱸ ᱛᱟᱨᱟᱥᱤᱧ ᱨᱮᱦᱚᱸ ᱱᱤᱛᱚᱜ ᱢᱟ ᱚᱱᱠᱟ ᱢᱟ ᱫᱤᱱ ᱵᱟᱹᱪᱩᱜ ᱟᱹᱱᱤᱡ ᱥᱮ ᱥᱚᱢᱚᱭ ᱵᱟᱹᱪᱩᱜ ᱟᱹᱱᱤᱡ᱾ ᱟᱨ ᱥᱚᱢᱚᱭ ᱢᱟ ᱛᱤᱥ ᱱᱚᱣᱟ ᱫᱚᱯᱮ ᱵᱮᱨᱮᱫ ᱞᱮᱫ ᱛᱟᱦᱮᱸᱫ, ᱱᱚᱣᱟ ᱟᱥᱲᱟ ᱫᱚ? ᱱᱚᱣᱟ ᱫᱚ 2020 ᱯᱷᱮᱵᱽᱨᱩᱣᱟᱨᱤ ᱢᱟᱥᱚ 1 ᱨᱮᱞᱮ ᱠᱷᱩᱞᱟᱹᱣ ᱞᱮᱫᱼᱟ᱾ ᱟᱨ ᱛᱟᱨᱯᱚᱨᱮ ᱢᱟᱨᱪ ᱯᱚᱨᱮ ᱠᱷᱟᱱ ᱜᱮ ᱢᱟ ᱚᱱᱮ ᱞᱚᱠᱰᱟᱣᱩᱱ ᱠᱮᱜᱼᱟᱭ ᱠᱤ ᱤᱭᱟᱹ ᱟᱡᱟᱨ ᱛᱮ, ᱠᱳᱨᱳᱱᱟ ᱟᱡᱟᱨ ᱛᱮ᱾ ᱠᱳᱨᱳᱱᱟ ᱟᱡᱟᱨ ᱛᱮ᱾ ᱛᱚᱵᱮ ᱠᱷᱟᱱ ᱡᱷᱚᱛᱚ ᱵᱚᱱᱫ ᱪᱟᱵᱟᱭᱮᱱ ᱛᱮ ᱛᱷᱟᱹᱯᱤᱛ ᱛᱮ ᱛᱟᱦᱮᱸᱭᱮᱱᱟ᱾ ᱛᱚᱵᱮ ᱱᱩᱠᱩ ᱜᱤᱫᱽᱨᱟᱹ ᱠᱚ ᱪᱮᱫ ᱫᱟᱲᱮᱭᱟᱜ ᱠᱟᱱᱟ ᱥᱮ ᱵᱟᱝ? ᱦᱚᱸ, ᱪᱮᱫ ᱫᱚᱠᱚ ᱪᱮᱫᱮᱫ ᱜᱮᱭᱟ᱾ ᱟᱫᱚ ᱱᱚᱜᱼᱚ ᱱᱚᱝᱠᱟ ᱠᱳᱨᱳᱱᱟ ᱠᱷᱟᱹᱛᱤᱨ ᱛᱮᱠᱚ ᱠᱟᱹᱴᱤᱡ ᱠᱚ ᱵᱷᱩᱞ ᱵᱷᱟᱞᱠᱟ ᱧᱚᱜ ᱠᱟᱱᱟ᱾ ᱱᱤᱛᱚᱜ ᱟᱨᱦᱚᱸ ᱪᱮᱫ ᱦᱩᱭᱩᱜ ᱠᱟᱱᱟ ᱰᱚᱵᱚᱞ ᱛᱮ᱾ ᱛᱤᱱᱟᱹᱜ ᱜᱤᱫᱽᱨᱟᱹ ᱠᱚ ᱯᱟᱲᱦᱟᱜ ᱠᱟᱱᱟ? ᱯᱟᱲᱦᱟᱣ ᱫᱚ ᱢᱟᱲᱟᱝ ᱨᱮᱠᱚᱨᱰ ᱨᱮᱫᱚ ᱛᱟᱦᱮᱸ ᱞᱮᱱᱟ ᱠᱚ, ᱛᱚᱵᱮ ᱚᱝᱜᱚᱱᱵᱟᱲᱤ ᱜᱤᱫᱽᱨᱟᱹ ᱫᱚ 1 ᱥᱮᱨᱢᱟ 2 ᱥᱮᱨᱢᱟ ᱨᱮᱜᱮ ᱠᱚ ᱠᱟᱹᱴᱤᱡᱼᱟ ᱥᱮ᱾ ᱢᱟᱲᱟᱝ ᱫᱚᱠᱚ ᱛᱟᱦᱮᱸ ᱞᱮᱱᱟ, 27 ᱜᱚᱴᱟᱝ ᱠᱚ ᱛᱟᱦᱮᱸ ᱠᱟᱱᱟ᱾ ᱱᱤᱛᱚᱜ ᱫᱚ ᱵᱟᱹᱧ ᱜᱚᱱᱛᱤ ᱟᱠᱟᱫ ᱠᱚᱣᱟ᱾ ᱟᱫᱚ ᱱᱮᱛᱟᱨ ᱢᱟ ᱱᱟᱣᱟ ᱨᱤᱱᱤᱭᱩ ᱮᱰᱢᱤᱥᱚᱱ ᱦᱚᱸ ᱵᱟᱭ ᱦᱩᱭ ᱠᱟᱱᱟ᱾ ᱟᱨ ᱡᱟᱱᱩᱣᱟᱨᱤ ᱠᱷᱚᱱ ᱞᱮ ᱠᱚᱨᱟᱣᱟ ᱞᱮ ᱵᱷᱟᱹᱵᱤ ᱠᱟᱜᱼᱟ᱾ ᱞᱟᱹᱭ ᱵᱤᱱ, ᱚᱠᱟ ᱯᱟᱦᱴᱟ ᱠᱷᱚᱱ ᱱᱚᱣᱟ ᱫᱚ ᱵᱮᱨᱮᱫ ᱟᱠᱟᱱᱟ? ᱱᱚᱣᱟ ᱫᱚ ᱵᱤᱭᱳ ᱟᱥᱮᱠᱟ ᱰᱤᱜᱽᱨᱤᱯᱟᱹᱦᱤ ᱯᱟᱦᱴᱟ ᱠᱷᱚᱱ ᱮᱛᱚᱦᱚᱵ ᱟᱠᱟᱱᱟ᱾ ᱟᱨ ᱦᱳᱭ᱾ ᱟᱨ ᱪᱮᱫ ᱞᱮᱠᱟ ᱪᱟᱹᱞᱩ ᱟᱠᱟᱱᱟ? ᱱᱩᱠᱩ ᱜᱤᱫᱽᱨᱟᱹ ᱠᱚ ᱪᱮᱫ ᱫᱟᱲᱮᱭᱟᱜ ᱠᱟᱱᱟ ᱥᱮ ᱵᱟᱝ? ᱵᱮᱥ ᱜᱮ ᱪᱟᱹᱞᱩ ᱟᱠᱟᱱᱟ᱾ ᱟᱫᱚ ᱱᱚᱜᱼᱚᱭ ᱱᱚᱝᱠᱟ ᱞᱚᱠᱰᱟᱣᱩᱱ ᱫᱟᱨᱟᱭ ᱛᱮᱜᱮ ᱵᱟᱭ ᱪᱟᱹᱞᱩ ᱫᱟᱲᱮᱭᱟᱜ ᱠᱟᱱᱟ, ᱵᱟᱭ ᱪᱟᱹᱞᱩ ᱥᱟᱹᱛᱚᱜ ᱠᱟᱱᱟ᱾ ᱟᱨ ᱜᱤᱫᱽᱨᱟᱹ ᱠᱚ ᱦᱤᱡᱩᱜ ᱠᱟᱱᱟ ᱠᱚ ᱥᱮ ᱵᱟᱝ? ᱦᱚᱸ, ᱦᱮᱡ ᱫᱚᱠᱚ ᱦᱤᱡᱩᱜ ᱠᱟᱱ ᱜᱮᱭᱟ᱾ ᱟᱫᱚ ᱱᱚᱛᱮ ᱥᱠᱩᱞ ᱠᱚᱠᱚ ᱥᱮᱱ ᱞᱮᱱᱠᱷᱟᱱ ᱫᱚ ᱚᱱᱠᱟ ᱫᱚ ᱥᱚᱢᱚᱭ ᱠᱟᱛᱮ ᱫᱚ ᱛᱟᱨᱟᱥᱤᱧ ᱵᱟᱠᱷᱟᱱ ᱥᱮᱛᱟᱜ᱾ ᱟᱨ ᱱᱤᱛᱚᱜ ᱫᱚ ᱡᱮᱛᱮᱲᱮ ᱥᱮᱛᱮᱲᱮ᱾ ᱟᱨ ᱱᱩᱠᱩ ᱜᱤᱫᱽᱨᱟᱹ ᱠᱚ ᱪᱮᱫ ᱫᱟᱲᱮᱭᱟᱜ ᱠᱟᱱᱟ ᱥᱮ ᱵᱟᱝ ᱵᱮᱥ ᱴᱷᱤᱠ? ᱟᱨ ᱪᱮᱫ ᱞᱮᱠᱟ ᱵᱤᱱ ᱯᱟᱲᱦᱟᱣᱮᱫ ᱠᱚᱣᱟ ᱱᱩᱠᱩ, ᱞᱟᱹᱭ ᱵᱤᱱ? ᱱᱩᱠᱩ ᱠᱟᱹᱴᱤᱡ ᱜᱤᱫᱽᱨᱟᱹ ᱠᱟᱱᱟ ᱠᱚ, ᱪᱮᱫ ᱞᱮᱠᱟ ᱵᱤᱱ ᱠᱟᱹᱴᱤᱡ ᱜᱤᱫᱽᱨᱟᱹ ᱠᱟᱱᱟ ᱠᱚ, ᱟᱫᱚ ᱯᱷᱟᱥᱴ ᱢᱟ ᱠᱟᱹᱴᱤᱡ ᱜᱤᱫᱽᱨᱟᱹ ᱢᱟ ᱨᱚᱲ ᱴᱷᱮᱱ ᱠᱷᱚᱱ ᱜᱮ ᱮᱦᱚᱵ ᱠᱟᱛᱮ ᱢᱟ, ᱟᱨ ᱯᱷᱟᱥᱴ ᱫᱚ ᱨᱚᱲᱮᱢ ᱪᱮᱫ ᱟᱠᱚᱣᱟ, ᱦᱚᱲ ᱨᱚᱲ ᱚᱠᱟ ᱚᱠᱟ ᱡᱤᱱᱤᱥ ᱠᱟᱱᱟ ᱟᱠᱚ ᱵᱟᱠᱚ ᱵᱟᱰᱟᱭ ᱞᱮᱠᱷᱟᱱ ᱚᱞ ᱯᱟᱲᱦᱟᱣ ᱟᱠᱚ ᱫᱚ ᱪᱮᱫ ᱨᱮᱭᱟᱜ? ᱚᱱᱟᱛᱮ ᱟᱜᱮ ᱱᱟᱦᱟᱜ ᱵᱟᱰᱟᱭ ᱨᱮᱭᱟᱜ ᱠᱟᱛᱷᱟ ᱫᱚ ᱪᱮᱫ, ᱟᱠᱚᱣᱟᱜ ᱦᱚᱲᱢᱚ ᱨᱮᱭᱟᱜ ᱚᱝᱜᱚ ᱪᱮᱫ ᱠᱟᱱᱟ ᱠᱤ, ᱟᱨ ᱟᱵᱚ ᱪᱮᱫ ᱠᱚᱵᱚᱱ ᱟᱲᱟᱝ ᱨᱚᱲᱮᱫᱼᱟ ᱵᱚᱱ, ᱪᱮᱫ ᱠᱚᱵᱚᱱ ᱢᱮᱛᱟᱜ ᱠᱟᱱᱟ ᱦᱚᱲᱛᱮ, ᱟᱨ ᱠᱤ ᱪᱤᱛᱨᱚ ᱠᱚ ᱠᱤ ᱵᱟᱜᱷᱚ ᱵᱷᱟᱞᱩ ᱦᱟᱱᱟ ᱛᱚᱱᱚ ᱚᱱᱠᱟ ᱩᱲᱤᱭᱟᱹ ᱠᱚᱛᱮ ᱫᱚ ᱵᱟᱫ ᱠᱟᱛᱮᱫ ᱦᱟᱰᱜᱟᱨ ᱢᱟᱰᱜᱟᱨ ᱠᱚ ᱞᱟᱹᱭ ᱦᱩᱭᱩᱜ ᱠᱟᱱᱟ᱾ ᱟᱨ ᱩᱲᱤᱭᱟᱹ ᱤᱭᱟᱹ ᱛᱤᱱᱟᱹᱜ ᱨᱟᱹᱥᱠᱟᱹ ᱵᱤᱱ ᱵᱩᱡᱷᱟᱹᱣᱟ ᱱᱩᱠᱩ ᱪᱮᱫ ᱜᱤᱫᱽᱨᱟᱹ ᱪᱮᱫ? ᱦᱚᱸ, ᱨᱟᱹᱥᱠᱟᱹ ᱫᱚ ᱵᱮᱥ ᱠᱟᱛᱷᱟ ᱜᱮ, ᱱᱤᱡᱮ ᱟᱲᱟᱝ ᱛᱮ ᱪᱮᱫ ᱢᱟ᱾ ᱟᱨ ᱵᱮᱥ ᱫᱚ ᱵᱮᱥ ᱜᱮ, ᱟᱫᱚ ᱱᱚᱜᱼᱚ ᱱᱚᱝᱠᱟ ᱥᱚᱵ ᱥᱩᱵᱤᱫᱷᱟᱹ ᱥᱚᱦᱚᱡᱽ ᱠᱚ ᱵᱟᱝ ᱧᱟᱢᱚᱜ ᱠᱟᱱᱟ ᱡᱟᱦᱟᱱᱟᱜ ᱠᱚ᱾ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱡᱚᱦᱟᱨ ᱜᱮ᱾ ᱡᱚᱦᱟᱨ ᱜᱮ᱾ ᱟᱹᱵᱤᱱᱟᱜ ᱩᱯᱨᱩᱢ? ᱱᱟᱨᱟᱭᱚᱬ ᱦᱮᱢᱵᱨᱚᱢ᱾ ᱟᱨ ᱜᱚᱢᱠᱮ, ᱱᱚᱰᱮ ᱯᱟᱲᱦᱟᱣ ᱠᱟᱹᱢᱤ ᱦᱚᱨᱟ ᱪᱮᱫ ᱞᱮᱠᱟ ᱪᱟᱹᱞᱩ ᱟᱠᱟᱱᱟ? ᱱᱤᱛ ᱢᱟ ᱱᱟᱣᱟ ᱱᱚᱜᱼᱚᱭ ᱮᱛᱚᱦᱚᱵ ᱟᱠᱟᱱ ᱛᱮᱢᱟ ᱜᱚᱢᱠᱮ? ᱵᱮᱥ ᱜᱮ ᱦᱟᱸᱜ ᱪᱟᱹᱞᱩ ᱟᱠᱟᱱᱟ ᱱᱤᱛ ᱢᱟ ᱦᱟᱸᱜ᱾ ᱟᱫᱚ ᱱᱚᱜᱼᱚ ᱱᱚᱝᱠᱟ ᱥᱚᱨᱠᱟᱨ ᱠᱚ ᱡᱩᱫᱤ ᱵᱮᱸᱜᱮᱫ ᱟᱵᱚᱱᱟ, ᱢᱮᱱᱠᱷᱟᱱ ᱱᱟᱯᱟᱭ ᱪᱟᱹᱞᱩᱜᱼᱟ ᱢᱮᱱᱛᱮ ᱟᱹᱞᱤᱧᱟᱜ ᱚᱱᱩᱵᱷᱚᱵ ᱫᱚ᱾ ᱟᱫᱚ ᱜᱚᱢᱠᱮ, ᱩᱱᱤ ᱫᱚ ᱚᱠᱚᱭ ᱱᱟᱦᱟᱜ ᱯᱟᱲᱦᱟᱣᱮᱫ ᱠᱚᱣᱟ ᱜᱤᱫᱽᱨᱟᱹ? ᱩᱱᱤ ᱫᱚ ᱦᱟᱸᱜ ᱠᱤᱢᱤᱱᱤᱧ ᱠᱟᱱᱟᱭ ᱦᱟᱸᱜ᱾ ᱟᱨ ᱱᱚᱣᱟ ᱜᱤᱫᱽᱨᱟᱹ ᱠᱚ ᱪᱮᱫ ᱫᱟᱲᱮᱭᱟᱜ ᱠᱟᱱᱟ ᱥᱮ ᱵᱟᱝ, ᱟᱹᱵᱤᱱ ᱪᱮᱫ ᱞᱮᱠᱟ ᱵᱩᱡᱷᱟᱹᱣᱮᱫ ᱥᱮ ᱵᱟᱝ? ᱦᱳᱭ, ᱢᱟᱱᱮ ᱱᱩᱠᱩᱣᱟᱜ ᱧᱮᱞ ᱠᱟᱛᱮ ᱤᱧ ᱡᱟᱦᱟᱸᱧ ᱵᱩᱡᱷᱟᱹᱣᱮᱫ ᱛᱟᱠᱚᱣᱟ, ᱟᱠᱚ ᱛᱮ ᱱᱟᱦᱟᱜ ᱵᱮᱥ ᱜᱮᱠᱚ ᱪᱮᱫ ᱞᱮᱠᱟᱧ ᱵᱩᱡᱷᱟᱹᱣᱮᱫᱼᱟ᱾ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱡᱚᱦᱟᱨ ᱜᱮ᱾ ᱟᱹᱵᱤᱱᱟᱜ ᱧᱩᱛᱩᱢ? ᱢᱟᱹᱛᱤ ᱦᱮᱢᱵᱨᱚᱢ᱾ ᱟᱨ ᱱᱩᱠᱩ ᱜᱤᱫᱽᱨᱟᱹ ᱠᱚ ᱯᱟᱲᱦᱟᱜ ᱠᱟᱱᱟ, ᱟᱯᱮ ᱨᱮᱱ ᱜᱤᱫᱽᱨᱟᱹ ᱠᱚᱯᱮ ᱟᱹᱜᱩᱭᱮᱫ ᱠᱚᱣᱟ ᱥᱮ ᱵᱟᱝ? ᱟᱹᱜᱩᱭᱮᱫ ᱠᱚᱫᱚᱞᱮ, ᱱᱚᱜᱼᱚᱭ ᱛᱮᱦᱮᱧ ᱜᱮᱞᱮ ᱟᱹᱜᱩᱭᱮᱫ ᱠᱚᱣᱟ, ᱮᱱᱛᱮ ᱛᱮᱦᱮᱧ ᱜᱮ ᱦᱟᱸᱜ ᱯᱮ ᱦᱮᱡ ᱟᱠᱟᱱ ᱫᱚ, ᱛᱮᱦᱮᱧ ᱜᱮᱞᱮ ᱟᱹᱜᱩ ᱟᱠᱟᱫ ᱠᱚᱣᱟ ᱦᱟᱸᱜ᱾ ᱟᱨ ᱱᱚᱰᱮ ᱚᱞᱪᱤᱠᱤ ᱛᱮ ᱯᱟᱲᱦᱟᱣ ᱦᱩᱭᱩᱜᱼᱟ ᱮᱱᱠᱷᱟᱱ ᱪᱮᱫ ᱞᱮᱠᱟ ᱯᱮ ᱞᱟᱹᱭᱮᱫᱼᱟ? ᱨᱟᱹᱥᱠᱟᱹ ᱜᱮᱞᱮ ᱵᱩᱡᱷᱟᱹᱣᱮᱫᱼᱟ ᱚᱞ ᱯᱟᱲᱦᱟᱣ ᱦᱩᱭ ᱞᱮᱱᱠᱷᱟᱱ᱾ ᱟᱨ ᱫᱤᱱᱟᱹᱢ ᱜᱮ ᱜᱤᱫᱽᱨᱟᱹ ᱯᱮ ᱟᱹᱜᱩ ᱠᱚᱣᱟ ᱛᱚ? ᱟᱹᱜᱩ ᱠᱚᱣᱟᱞᱮ᱾ ᱟᱨ ᱢᱟᱥᱮ ᱞᱟᱹᱭ ᱵᱤᱱ ᱥᱮ, ᱚᱞᱪᱤᱠᱤ ᱫᱚ ᱚᱠᱚᱭᱟᱜ ᱠᱟᱱᱟ? ᱚᱞᱪᱤᱠᱤ ᱫᱚ ᱟᱵᱚᱣᱟᱜ ᱡᱟᱱᱟᱢ ᱟᱲᱟᱝ ᱨᱚᱲ ᱠᱟᱱᱟ᱾ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ᱟᱹᱵᱤᱱᱟᱜ ᱧᱩᱛᱩᱢ? ᱢᱟᱫᱷᱚ ᱢᱩᱨᱢᱩ᱾ ᱦᱮᱸ, ᱟᱹᱵᱤᱱ ᱨᱮᱱ ᱜᱚᱲᱚᱢ ᱜᱤᱫᱽᱨᱟᱹ ᱠᱚᱵᱤᱱ ᱟᱹᱜᱩᱭᱮᱫ ᱠᱚᱣᱟ ᱥᱮ ᱵᱟᱝ ᱟᱥᱲᱟ ᱛᱮ? ᱱᱤᱭᱟᱹ ᱡᱚᱠᱷᱟ ᱞᱤᱧ ᱟᱹᱜᱩᱭᱟ, ᱦᱟᱱᱟ ᱡᱚᱠᱷᱟ ᱢᱟ ᱚᱝᱜᱚᱱᱵᱟᱲᱤ ᱨᱮ ᱛᱟᱦᱮᱸ ᱞᱮᱱᱟᱭ, ᱱᱤᱭᱟᱹ ᱡᱚᱠᱷᱟ ᱞᱤᱧ ᱟᱹᱜᱩᱭᱟ᱾ ᱟᱨ ᱱᱚᱰᱮ ᱥᱮᱪᱮᱫ ᱠᱟᱹᱢᱤ ᱦᱚᱨᱟ ᱠᱚ ᱪᱟᱹᱞᱩᱜ ᱠᱟᱱᱟ, ᱪᱮᱫ ᱞᱮᱠᱟ ᱯᱮ ᱵᱩᱡᱷᱟᱹᱣᱮᱫᱼᱟ? ᱵᱮᱥ ᱜᱮᱞᱮ ᱢᱮᱱᱮᱫᱼᱟ᱾ ᱟᱨ ᱱᱚᱣᱟ ᱥᱟᱱᱛᱟᱲ ᱟᱲᱟᱝ ᱛᱮᱠᱚ ᱚᱞᱚᱜ ᱠᱟᱱᱟ ᱥᱮ ᱩᱲᱤᱭᱟ ᱟᱲᱟᱝ ᱛᱮᱠᱚ ᱚᱞᱚᱜ ᱠᱟᱱᱟ ᱱᱚᱰᱮ? ᱟᱫᱚ ᱦᱮᱱᱟᱝ ᱫᱚᱠᱚ ᱚᱞ ᱞᱮᱜᱼᱟ ᱩᱲᱤᱭᱟ ᱟᱲᱟᱝ ᱛᱮ, ᱱᱤᱛᱚᱜ ᱥᱟᱱᱛᱟᱲ ᱟᱲᱟᱝ ᱛᱮᱠᱚ ᱚᱞᱚᱜ ᱠᱟᱱᱟ᱾ ᱵᱟᱝ, ᱱᱚᱰᱮ ᱪᱮᱫ ᱟᱲᱟᱝ ᱛᱮᱠᱚ ᱚᱞᱚᱜ ᱠᱟᱱᱟ? ᱱᱚᱣᱟ ᱡᱟᱱᱟᱢ ᱟᱲᱟᱝ ᱛᱮ ᱱᱤᱛᱚᱜ ᱫᱚ᱾ ᱟᱨ ᱟᱹᱵᱤᱱ ᱨᱮᱱ ᱜᱤᱫᱽᱨᱟᱹ, ᱟᱹᱵᱤᱱ ᱨᱮᱱ ᱜᱚᱲᱚᱢ ᱜᱤᱫᱽᱨᱟᱹ ᱫᱤᱱᱟᱹᱢ ᱠᱚ ᱵᱤᱱ ᱟᱹᱜᱩ ᱠᱚᱣᱟ ᱥᱮ ᱵᱟᱝ? ᱟᱹᱜᱩ ᱠᱚᱣᱟᱞᱮ᱾ ᱟᱹᱜᱩ ᱠᱚᱣᱟᱞᱮ᱾ ମ୍ୟାଡ଼ାମ୍, ଟିକେ ପରିଚୟ ଦିଅନ୍ତୁ, ନାମ କ'ଣ ଆପଣଙ୍କର? ମୋ ନାଁ ହେଉଛି ରୀନା ମୁର୍ମୁ। କୋଉଠି ଘର ଆପଣଙ୍କର? ତାଳସରେ। ଗତକାଲି ଆପଣଙ୍କର ଅଙ୍ଗନବାଡ଼ି କର୍ମୀ ଆଉ ଆଶା କର୍ମୀଙ୍କୁ ଦୀର୍ଘ 6 ଘଣ୍ଟାରୁ ଉର୍ଦ୍ଧ୍ୱ ସମୟ ଧରି ଗ୍ରାମବାସୀ ବନ୍ଦ କରି ରଖିଥିଲେ। କ'ଣ ପାଇଁ ବନ୍ଦ କରି ରଖିଥିଲେ? କ'ଣ ହେଇଥିଲା ଘଟଣା? ଖାଦ୍ୟ ପାଇଁ। କ'ଣ ହେଇଥିଲା ଖାଦ୍ୟ? ଖାଦ୍ୟ ଆଣିବାକୁ ଯାଇଥିଲୁ ଆମେ। ହଁ। ସିଏ ଅଣ୍ଡା ଡାଲି ଦେଲା, ଆଉ ମୁଁ ତାକୁ କହିଲି, "ଆଳୁ କାହିଁକି ଦେଉନ?" ଆଉ ସିଏ କହିଲା, "ଆମର ଏଇଠି ଦେଉନାହାନ୍ତି।" ଆଉ ମୁଁ ତାକୁ କହିଲି, "କାହିଁକି ଦେଉନାହାନ୍ତି? ଅନ୍ୟ ଜାଗାରେ ତ ଦେଉଛନ୍ତି ଆଳୁ, ଆଉ ତମେ କାହିଁକି ଦେଉନ?" ସେ କଥା କହିବାରୁ ସିଏ ମୋତେ 100 ଟଙ୍କା ପଇସା ଦେଲା। କ'ଣ ପାଇଁ 100 ଟଙ୍କା ଦେଲେ ଆପଣଙ୍କୁ? ନା, ଫେରିଲା ବେଳକୁ ସିଏ ମୋତେ ଡାକିଲା, କହୁଛୁ, "ବୋଉ ଶୁଣ।" ତାପରେ ମୁଁ ଆସିଲି, ସିଏ ମୋତେ କହିଲା, "100 ଟଙ୍କା ପଇସା ନେ, କାହାକୁ ବି କହିବନି ଏଇ କଥା, ଆଳୁ ପାଇବା କଥା, ମାନେ ଆହୁରି ତାପରେ ଆହୁରି ପଇସା ଦେମି ତ।" ଆପଣ 100 ଟଙ୍କା ନେଲେ? ନା। ତ 2019 ମସିହାରେ କ'ଣ ଗୋଟେ ଆପଣ ସେ ଅଙ୍ଗନବାଡ଼ି କର୍ମୀଙ୍କୁ ନେଇକି ଗୋଟେ ଗାଁରେ ଗୋଟେ ଝାମେଲା ହେଇଥିଲା, କ'ଣ ଝାମେଲା ହେଇଥିଲା ସେଟା? ହଁ, ସେଇ ପଚା ବିସ୍କୁଟ ସିଏ ଦେଲା ଛୁଆମାନଙ୍କୁ, ସେଥିପାଇଁ। କ'ଣ ହେଇଥିଲା ତା ବାବଦରେ? ମିଟିଂ ହେଉଥିଲା। ତାପରେ କ'ଣ ହେଇଛି? ମିଟିଂ ହେଇଥିଲା, ତାପରେ ସିଏ 5000 ଟଙ୍କା ପଇସା ଦେଲା। କାହାକୁ ଦେଇଥିଲା? ଗାଁ ଲୋକ। ଆଉ କ'ଣ କରିଥିଲେ ସେ? ଲିଖିତ ଦେଇଥିଲେ? ହଁ, ଲିଖିତ ଦେଇଥିଲେ। କ'ଣ ଲିଖିତ ଦେଇଥିଲେ? ସେଟା ଆମେ କହିପାରିବୁନି, ସେଟା ଖାତାରେ ଦେଖିଲେ। ତ ଗତକାଲି ଆଉ ଗୋଟେ ଜିନିଷ ହେଇଥିଲା ଆପଣଙ୍କର, ଯେଉଁ ଗଣମାଧ୍ୟମରେ କାଲି ପ୍ରସାର ହେଇଥିଲା, କରୋନା ଟୀକା ନେଇକିରି ଦୀର୍ଘ ସମୟ ଧରି ଗ୍ରାମରେ ଗ୍ରାମବାସୀମାନେ ଅଟକ ରଖିଥିଲେ ଅଙ୍ଗନବାଡ଼ି କର୍ମୀ ଆଉ ଆଶା କର୍ମୀଙ୍କୁ। ଗତକାଲି କ'ଣ କରୋନା ଟୀକା ଦିଆଯାଉଥିଲା? ନା, ନା। ଦିଆଯାଏ ନାହିଁ? ନା। କେଉଁ ଦିନ ଦିଆଯାଇଥିଲା? ପରଦିନ। ଆଚ୍ଛା, ଗତକାଲି ଯେଉଁ କରୋନା ଟୀକା କାଲି ଦିଆଯାଏନି, କିନ୍ତୁ ଆପଣଙ୍କର ଯେଉଁ ପେସା କମିଟିର ସଭାପତି ଯିଏ ଅଛନ୍ତି ପାଣ୍ଡୁରାମ ହେମ୍ବ୍ରମ, ତାଙ୍କ ନାଁରେ ଅଙ୍ଗନବାଡ଼ି କର୍ମୀ ଅଭିଯୋଗ କରିଛନ୍ତି ଯେ ଗ୍ରାମରେ କିଛି ଲୋକମାନଙ୍କୁ ସେ ଶିଖଉଛନ୍ତି, ଯେଉଁଟାକି କରୋନା ଟୀକା ନେଲେ ବିଭିନ୍ନ ଲୋକ ସମସ୍ୟାରେ ସମ୍ମୁଖୀନ ହେବେ। ଏଇଟା କ'ଣ ସତ? ନା, ନା, ମିଛ। ଟିକେ ଆପଣଙ୍କ ପରିଚୟ ଦିଅନ୍ତୁ। ମୋ ନାଁ ହେଉଛି ପାଣ୍ଡୁରାମ ହେମ୍ବ୍ରମ, ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ୍ କମିଟିର ସଭାପତି। ଗତକାଲି ଆପଣଙ୍କର ଗୋଟେ ଗ୍ରାମରେ ଆପଣଙ୍କର, ଆପଣଙ୍କ ନାଁରେ ଅଭିଯୋଗ ଆସିଛି, ଆପଣ ପେସା କମିଟି ସଦସ୍ୟ ହିସାବରେ ଗ୍ରାମବାସୀଙ୍କୁ କରୋନା ଟୀକା ନେବା ପାଇଁ ମନା କରିଥିଲେ। କ'ଣ କରୋନା ଟୀକା ନେଲେ ବିଭିନ୍ନ ପ୍ରକାର ସମସ୍ୟା ଦେଇ ଗତି କରିବେ, ସେ ବାବଦରେ ଅଭିଯୋଗ ଆସିଥିଲା, କ'ଣ କହିବେ ସେ ବାବଦରେ? ଆଜ୍ଞା, ସେ ଗ୍ରାମର ତାଲସରେଇ ଗ୍ରାମରେ ଯେଉଁ କରୋନା ଟୀକା ବାବଦକୁ, ଏ ବାବଦକୁ ମୁଁ ଜାଣିନି କି କୌଣସି ଅପପ୍ରଚାର ବି ଆମେ କରିନାହୁଁ। ଆଉ କି ସେମାନେ ଟୀକା ନିଅନ୍ତୁ ବା ନ ନିଅନ୍ତୁ, କି ତାଙ୍କ ସେଠି ବୈଠକ ହେଇଥିଲା, ସେ ବାବଦକୁ ବି ଆମକୁ ଧାରଣା ନାହିଁ କି ଜଣା ନାହିଁ। ଆଉ ଆମେ ଏ ବାବଦକୁ ଯେତେ ବି ସଚେତନ କରୁଛୁ, ଆମେ କୌଣସି ଏଭଳିଆ ଗଭର୍ଣ୍ଣମେଣ୍ଟର ଯେଉଁ ଯୋଜନାକୁ ଆମେ ବିରୋଧ କରୁନାହୁଁ କି ଗଭର୍ଣ୍ଣମେଣ୍ଟ ଯେଉଁଟା କରୋନା ଟୀକା ଦେଉଛି, ସେଟା ସମସ୍ତଙ୍କ ଜନହିତକର ପାଇଁ ଆମେ ବୋଲି ହିଁ ଆମେ କହୁଛୁ ଲୋକମାନଙ୍କୁ କି ମହାମାରୀ ଯେଉଁ ଆସୁଛି ରୋଗ, ସେ ରୋଗରୁ ଲୋକମାନେ କେମିତି ବଞ୍ଚିବେ, ସେ ବାବଦକୁ ଆମେ ଶିକ୍ଷା ଦେଉଛୁ। କିନ୍ତୁ ଆଜି ଆଶାକର୍ମୀ ଦୁଃଖର କଥା ଆଉ ଅଙ୍ଗନବାଡ଼ି କର୍ମୀ ଦୁଃଖର କଥା, ଆଜି ଯେଉଁ ମୋ ବିରୋଧରେ ଓଲଟା ଆଜି କହିଛନ୍ତି, ତା ବାବଦକୁ ଆମେ ବହୁତ ଦୁଃଖିତ। ଯେମିତି ଏମିତି ମିଛ ଜିନିଷ ନ ଉଠାନ୍ତୁ, ମୁଁ କହୁଛି ସେ ବାବଦକୁ। ଆଉ ଆମେ କୌଣସି ପ୍ରକାର ଆମେ କୌଣସି ଦିନ ବି ଆମେ କରୋନା ଟୀକା ନ ନିଅ କହିକିନା ଆଜି ତଳସରେଇ ଗ୍ରାମବାସୀକୁ କହିନୁ କି ଅନ୍ୟ ଗ୍ରାମର ମୟୂରଭଞ୍ଜରେ ଯେତେ ବି ଗ୍ରାମ ସଭାର ପେସା ଗ୍ରାମ ସଭା ଗଠନ କରିଛୁ, ସେମାନଙ୍କୁ ମଧ୍ୟ ଏ ବାବଦକୁ ଆମେ କରୋନା ଟୀକା ନ ନିଅ କହିକିନା ବି ଆମେ କହିନାହୁଁ। ତ ବର୍ତ୍ତମାନ ତାଳସରେଇ ଗ୍ରାମବାସୀଙ୍କୁ କ'ଣ କହିବେ? ଆପଣଙ୍କ କରୋନା ଟୀକା ସମ୍ବନ୍ଧରେ କ'ଣ ବାର୍ତ୍ତା ଦେବେ? ତାଳସରେଇ ଗ୍ରାମ ସଭାର ଯେଉଁ ଗ୍ରାମବାସୀଙ୍କୁ ଆମେ କହିବାକୁ ଚାହୁଁ, ଯେହେତୁ ମହାମାରୀ ଆସୁଛି, ତା ପାଇଁ କରୋନା ଟୀକା ନିଅନ୍ତୁ ଆଉ ସୁରକ୍ଷିତରେ ରୁହନ୍ତୁ ବୋଲି। ଟିକେ ଆପଣଙ୍କ ପରିଚୟ ଦିଅନ୍ତୁ। ମୋ ନାଁ ହେଉଛି ଡମାନ ହାଁସଦା। ଆପଣ ତାଳସରୀ ଗ୍ରାମରେ ଗତକାଲି ଅଙ୍ଗନବାଡ଼ି କର୍ମୀ ଆଉ ଆଶାକର୍ମୀଙ୍କୁ ଦୀର୍ଘ ସମୟ ଧରିକି ଗ୍ରାମବାସୀ ଅଟକ ରଖିଥିଲେ। ଆଜ୍ଞା। ତ ଯେଉଁଟାକି ଅଭିଯୋଗ ଥିଲା ପେସା କମିଟିର ଯିଏ ଡିଷ୍ଟ୍ରିକ୍ଟ ପ୍ରେସିଡେଣ୍ଟ ଯିଏ ଅଛନ୍ତି, ତ ତାଙ୍କ ନାଁରେ ଅଭିଯୋଗ ଥିଲା, ସେ ଅଭିଯୋଗ କରିଛନ୍ତି ଯେ ସେ ଗାଁ ଲୋକଙ୍କୁ ଶିଖେଇକିରି କରୋନା ଟୀକା ନେଲେ ଦୁନିଆ ରୋଗ ସମ୍ମୁଖୀନ ହେବେ, ଦୁନିଆ ଅସୁବିଧାର ସମ୍ମୁଖୀନ ହେବେ, ଯେ ସେଇଥିପାଇଁ ସେ ଗୋଟେ କହୁଥିଲେ। ତା ବାବଦରେ କ'ଣ କହିବେ ଆପଣ? ସାର୍, ଆମେ ସେଇ ବିଷୟରେ ତ ଆମେ ପେସା ବାବଦକୁ ବି ଆମେ ଉଠେଇ ନାହୁଁ କଥା, ଆଉ ପାଣ୍ଡୁରାମ କଥା ବି ଉଠେଇନୁ ଆମେ। ସେଇ ପାଣ୍ଡୁରାମ କିଛି କହିନାହାନ୍ତି ଏଇ ଯେଉଁ ଆମର ଟୀକା ବାବଦରେ। ଆମେ ତା ଆଗ ଦିନ ଯେଉଁ ଯାଇଥିଲେ ଆମର ମେଡ଼ିକାଲ ଡିପାର୍ଟମେଣ୍ଟ, ସେଇଗୁଡ଼ା ଆମକୁ ବୁଝାଉଥିଲେ, କିନ୍ତୁ ସେଇ ବୁଝେଇବା ହିସାବରେ ନାହିଁ। ସେମାନେ ମାନେ ବାଧ୍ୟତାମୂଳକ ମାନେ ରେଗିଂ କରୁଛନ୍ତି। ସେମାନେ କହୁଛନ୍ତି, ମୁଁ ଯେତେବେଳେ କହିଲି, ସେ କହିଲା, "ତୁ ଆଗେ ମରିବୁ, ତୁ କରୋନା ଟୀକା ନଉନୁ ମାନେ ଓମିକ୍ରନରେ ସଂକ୍ରମଣ ହେଇକି ମରିବେ", ଏମିତି ବି କହିଛନ୍ତି। ତାପରେ ଆମର ଅଙ୍ଗନବାଡ଼ି କର୍ମୀକୁ ଯେଉଁ ବାଧ୍ୟତାମୂଳକ ଯେଉଁ ଆମର ଏଇ ରେସନ ବାବଦରେ 1000 ଟଙ୍କା ଲେଖା ଯେଉଁ କୋଭିଡ଼ ସବୁ ଇଏ ସହାୟତା। ସହାୟତା ମିଳୁଛି, ସେତେବେଳେ ସୁଯୋଗ ପାଇଲେ ଯେ ଯାହାକୁ ପାଉଛନ୍ତି ନେଇନାହାନ୍ତି, ସମସ୍ତଙ୍କୁ ତାଙ୍କର କାର୍ଡ଼ ପଇସା ଧରିକି ସେମାନଙ୍କୁ ଟୀକା ଦିଆ କରୁଥିଲେ। ତା ବିଷୟରେ ଆମେ ଅଙ୍ଗନବାଡ଼ି କର୍ମୀ ଆଉ ଆଶା କର୍ମୀକୁ ଆମେ ମିଟିଂ ବସିଥିଲୁ, ତାଙ୍କୁ ବୁଝାଉଥିଲୁ କାହିଁକି ସେମିତି ଜବରଦସ୍ତ କରୁଛ, ଆଉ ସେମାନେ ତାଙ୍କର ଇଚ୍ଛାରେ ନେବେ। ଆପଣମାନେ ଯେଉଁ କହୁଛନ୍ତି, ଯେଉଁ ଆସିଛି ପାଣ୍ଡୁରାମ ହେମ୍ବ୍ରମଙ୍କ ନାଁରେ ଯେଉଁ ଅଭିଯୋଗ ସେ କରିଛନ୍ତି, ତ ସେ ଯେଉଁ କହିଛନ୍ତି, ଶିକ୍ଷା ଦେଇଛନ୍ତି ଯେଉଁଟାକି କରୋନା ଟୀକା ନେଲେ ଅସୁବିଧା ହେବ, ସେ ବାବଦରେ କ'ଣ କହିଥିଲେ କି ପାଣ୍ଡୁରାମ? ନା, ନା, ଆମେ ଜାଣିନୁ କି ସେ କହିନାହାନ୍ତି ଆମକୁ। ଟିକେ ପରିଚୟ ଦିଅନ୍ତୁ ଆପଣଙ୍କର। ମୋ ନାଁ ଭୀମ ମୁର୍ମୁ। କୋଉଠି ଘର ଆପଣଙ୍କର? ତାଳସରାଇ। ତ ଗତକାଲି ଅଙ୍ଗନବାଡ଼ି କର୍ମୀ ଆଉ ଆଶା କର୍ମୀଙ୍କୁ ଆପଣଙ୍କ ଗାଁରେ ଦୀର୍ଘ ସମୟ ଧରିକି କରୋନା ଟୀକା ସମ୍ବନ୍ଧରେ ଅଟକ ରଖିଥିଲେ, ଯେଉଁଟାକି ଦିଦି କହିଛନ୍ତି ଯେ ଭୀମ ବାବୁଙ୍କ ପାଖରେ ସବୁ ରେକର୍ଡ଼ିଂ ଅଛି। କ'ଣ ରେକର୍ଡ଼ିଂ ଅଛି ଆପଣଙ୍କ ପାଖରେ? ମୋ ପାଖରେ ରେକର୍ଡ଼ିଂ କିଛି ନାହିଁ। ସେ କେମିତି ଆପଣଙ୍କ ନାଁରେ ପୁରା ସ୍ପଷ୍ଟ କହୁଛନ୍ତି ଯେ ମାନେ ରେକର୍ଡ଼ିଂଟା ଅଛି, ଚାହିଁଲେ ଆପଣ ତାଙ୍କଠୁ ରେକର୍ଡ଼ିଂ ବି ନେଇପାରିବେ, ଦେଖେଇ ପାରିବେ। କ'ଣ ରେକର୍ଡ଼ିଂ ରଖିଥିଲେ ଆପଣ? ମୋ ପାଖରେ କିଛି ରେକର୍ଡ଼ ବି ନାହିଁ। ତାହେଲେ କହୁଛନ୍ତି, ସେ ଯେଉଁ କହିଛନ୍ତି, ସେ ମିଛ ଜିନିଷ କହିଛନ୍ତି? ମିଛ କହିଛନ୍ତି। ᱟᱞᱮᱭᱟᱜ ᱵᱷᱤᱰᱤᱭᱳ ᱵᱮᱥ ᱯᱮ ᱵᱩᱡᱷᱟᱹᱣ ᱠᱮᱫ ᱠᱷᱟᱱ ᱪᱮᱱᱮᱞ ᱥᱟᱵᱥᱠᱨᱟᱭᱤᱵ ᱛᱟᱞᱮ ᱯᱮ, ᱥᱟᱶᱛᱮ ᱞᱟᱭᱤᱠ, ᱥᱮᱭᱟᱨ, ᱠᱚᱢᱮᱱᱴ ᱫᱚ ᱟᱞᱚ ᱯᱮ ᱦᱤᱲᱤᱧ ᱢᱟ᱾ ᱢᱟ ᱛᱚᱵᱮ ᱥᱟᱱᱟᱢ ᱠᱚᱜᱮ ᱡᱚᱦᱟᱨ᱾